ܚܬܘ̈ܬܝ ܡܓܫܩܢ̈ܐ ܚܒܝܒ̈ܐ ܕܬܠܦܙܝܘܢ ܘܚܕ ܫܠܡܐ ܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܝܘܚܢܐ ܡܚܕܘܪ ܡܢ ܬܠܦܙܝܘܢ ܘܚܕ، ܒܬ ܡܩܪܒܢ ܩܬܘܟܘܢ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܚܡܛܐ ܕܟܘܪܘܢܐ ܡܢ ܡܕܝܢܬܐ ܕܦܪܦܝܠܕ ܓܘ ܐܬܪܐ ܕܐܘܣܬܪܠܝܐ، ܘܚܕ ܪܫܐ ܘܓܘ ܚܕ ܚܘܪܙܐ ܚܝܐ ܒܘܬ ܫܩܠܚ ܪܥܝܢܐ ܕܒܢܝ̈ ܥܡܢ ܒܘܬ ܕܐܘܐ ܡܪܥܐ ܥܙܝܙܢܐ ܕܟܘܪܘܢܐ. ܗܕܝܐ ܠܐܟܐ ܩܘܪܒܐ ܡܢܢ ܓܘ ܒܙܪ ܗܘܠܗ ܚܕܐ ܒܟܬܐ، ܒܬ ܩܪܒܚ ܡܢܗ ܚܕܟܡܐ ܘܒܩܪܚ ܠܗ ܚܕܟܡܐ ܒܘܩܪ̈ܐ ܒܘܬ ܚܡܛܐ ܕܟܘܪܘܢܐ. ܫܠܡܐ ܠܟܝ ܡܝܩܪܬܐ. ܫܝܢܐ ܛܒܬ. ܡܝܩܪܬܐ، ܐܚܢܢ ܝܘܚ ܡܢ ܬܠܦܙܝܘܢ ܘܚܕ ܒܚܕܝܐ ܝܘܚ ܬܦܩܚ ܒܝܟܝ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܚܡܛܐ ܕܟܘܪܘܢܐ. ܗܐ، ܗܐ، ܦܩܕܘܢ. ܡܝܩܪܬܐ، ܡܕܥܬ ܒܓܢܟܝ ܡܢܕܝ ܩܕܡܝܐ؟ ܐܢܐ ܝܘܢ ܢܛܐ ܚܡܝܣ ܒܝ ܡܚܢܘ. ܪܒܐ ܒܫܝܢܐ، ܐܝܬܠܢ ܐܝܩܪܐ ܒܝܟܝ ܡܝܩܪܬܐ ܢܛܐ، ܗܠܒܬ ܝܕܥܬ ܪܒܐ ܨܦܝܝ ܟܕ ܦܠܛܬܐ ܡܢ ܒܝܬܐ ܒܐܢܝ ܝܘܡܢ̈ܐ ܝܠܗ ܙܚܡܬ، ܝܠܗ ممنوع. ܣܒܒ ܐܘܐ ܡܪܥܐ ܦܝܫܠܗ ܦܪܝܣܐ ܠܐܟܐ ܓܘ ܦܪܦܝܠܕ ܘܪܒܐ ܡܢ ܒܢܝ̈ ܥܡܢ ܗܘܢܐ ܛܦܝ̈ܐ ܘܥܓܙ̈ܐ ܘܪܒܐ ܗܘܢܐ ܓܘ ܗܘܣܦܝܛܠ̈ܐ ܘܒܫܡܬܐ ܓܘܪܬܐ ܕܐܡܪܢ ܚܕܟܡܐ ܡܢܝܗܝ ܡܝܬ ܠܗܘܢ، ܗܘܝ ܢܝܚ̈ܐ ܘܐܠܗܐ ܡܢܝܚ ܠܗܘܢ. ممكن ܐܡܪܬ ܠܢ ܐܢܬ ܡܘܕܝ ܝܘܬ ܥܒܝܕܐ ܠܐܟܐ ܘܩܐ ܡܘܕܝ ܝܘܬ ܦܠܛܬܐ ܡܢ ܒܝܬܐ؟ ܐܚܘܢܝ، ܐܢܐ ܠܐ ܝܘܢ ܦܠܛܬܐ ܒܚܕܪܐ ܝܢ ܡܬܪܩܘܕܐ. ܗܘܠܝ ܐܬܝܬܐ ܙܒܢܢ ܒܪܢܓܢ̈ܐ ܟܘܡ̈ܐ ܩܐ ܡܟܕܘܣ. ܕܐܢܝ ܝܠܗ موسم ܕܝܗܝ. ܐܢ ܠܐ ܙܒܢܝ ܕܐܗܢ، ܦܪܩܝ ܘܦܝܫܚ ܕܠܐ ܡܟܕܘܣ. ܐܘܟܝ، ܐܘܟܝ، ܫܩܠ ܠܗ ܡܣܟ ܠܦܬܟܝ، ܠܐ ܫܩܠ ܠܗ، ܠܐ ܫܩܠ ܠܗ. ܗܐ، ܗܐ، ܗܠܐ ܥܒܝܪܝ ܒܝܪܝ، ܠܐ ܡܨܝ ܢܦܘܣܐ. ܡܝܩܪܬܐ، ܡܘܬܒܐ ܗܘܐ ܕܘܟ ܚܕܟܡܐ ܚܝܪܐ، ܐܦܢ ܕܝܘܬ ܫܩܠܐ ܒܝܢܐ ܒܙܚܡܬܘܬܐ ܕܠܐ ܛܦܝܬ ܘܩܛܥ، ܦܘ ܒܝܢܐ ܕܝܘܬ ܒܫܩܠܐ. ܗܐ، ܐܘܟܝ، ܕܐܟܝ ܒܥܝܬ. ܐܘܟܝ ܡܝܩܪܬܐ، ܒܚܘܫܒܐ ܝܘܚ ܒܪܢܓܢ̈ܐ ܟܘܡ̈ܐ ܡܟܕܘܣ، ܝܥܢܝ ܨܦܝܝ ܝܠܗ ܩܐ ܟܘܪܘܢܐ؟ ܐܚܘܢܝ، ܐܢܐ ܠܐ ܝܕܥܢ ܕܝܢܐ ܨܦܝܝ ܝܢ ܠܐ ܝܢܐ ܨܦܝܝ ܬܐ ܟܘܪܘܢܐ، ܒܣ ܐܢܐ ܝܕܥܢ ܪܒܐ ܝܢܐ ܨܦܝܝ ܬܐ ܥܪܩ. ܗܐ، ܬܐ ܥܪܩ، ܐܘܟܝ، ܐܘܟܝ. ܘܫܩܠ ܠܟܝ ܒܪܢܓܢ̈ܐ ܕܡܟܕܘܣ ܚܬܝ ܐܠܐ؟ ܐܝ ܠܐ، ܡܐܝܟܐ ܫܩܠ ܠܝ، ܠܡܐ ܐܘܐ ܒܪܘܢܐ ܕܚܡܪܐ، ܐܘܐ ܡܙܒܢܢܐ، ܠܐ ܝܠܗ ܗܘܝܐ ܠܝ. ܗܘܠܗ ܒܐܡܪܐ ܐܢ ܠܐ ܝܘܬ ܫܩܠܬܐ ܚܡܛܐ ܠܐ ܡܙܒܢܢܟܝ. ܨܦܝܝ ܡܝܩܪܬܐ ܢܛܐ، ܩܡܘ ܠܐ ܝܘܬ ܫܩܠܬܐ ܚܡܛܐ ܗܠ ܗܕܝܐ؟ ܐܝ ܐܚܘܢܝ، ܩܨܬܢ ܝܪܝܟܬܐ ܝܠܗ، ܐܢ ܕܐܬܢ ܡܚܟܢ ܠܘܟ، ܘܐܠܗ ܠܐ ܒܟܬ، ܒܟܬ. ܗܐ، ܡܦܩܬ ܚܬܝ، ܡܦܩܬ، ܫܡܥܚ ܠܗ. ܐܚܘܢܝ، ܒܪܘܢܝ ܡܚܝܐ ܝܠܗ ܡܝܐ ܐܣܬܪܐ ܡܘܢܝܟܐ. ܐܣܬܪܐܙܢܝܟܐ. ܗܐ، ܗܐ، ܡܝܐ ܕܓܠܛܬܐ، ܗܐ. ܗܝܓܗ ܛܠܝܒܬܐ ܕܝܗ ܒܕܐ ܝܠܗ، ܐܚܘܢܝ، ܒܕܐ ܝܠܗ. ܐܡܝܪܗ ܐܢܐ ܠܐ ܓܒܪܢ ܚܕ ܡܢ ܒܬܪ ܬܪܝ ܫܢ̈ܐ ܦܝܫܢ ܐܪܡܠܬܐ. ܠܐ ܗܘܢ ܐܡܪܐ ܡܢ ܒܬܪ ܬܪܝ ܫܢ̈ܐ ܡܐܬ. ܗܘܠܗ ܦܐ ܓܒܪܝ ܡܚܝܐ. ܐܢܐ ܠܐ ܝܘܢ ܡܚܝܬܐ، ܗܘܠܝ ܣܦܪܐ ܠܓܒܪܝ، ܐܡܝܪܝ ܡܢ ܒܬܪ ܬܪܝ ܫܢ̈ܐ ܐܚܢܢ ܡܚܝܢ. ܚܙܝܢ، ܐܢ ܡܝܬ ܠܗ ܓܒܪܝ، ܠܐ ܡܚܝܢ. ܐܢ ܠܐ ܡܝܬ ܠܗ، ܝܐ ܦܝܫܢ مجبور ܡܚܝܢ. ܐܘܟܝ، ܪܒܐ ܨܦܝܝ ܚܬܝ. ܗܕܝܐ ܓܒܪܟܝ ܕܐܟܝ ܝܘܬ ܒܚܙܝܐ ܡܢ ܒܬܪ ܕܫܩܠ ܠܗ ܚܡܛܐ، ܒܪܝܫܐ ܝܠܗ ܒܚܕ ܡܢܕܝ، ܥܓܘܙܐ ܝܠܗ؟ ܠܐ ܒܠܐ، ܠܐ ܝܠܗ ܒܪܝܫܐ ܒܟܘ ܡܢܕܝ، ܟܠ ܝܘܡ ܒܩܪܢ ܠܗ، ܐܪܒܥܝ ܓܗ̈ܐ ܒܝܘܡܐ ܒܩܪܢ ܠܗ. ܗܐ ܕܘܝܕ، ܡܪܥܐ ܝܘܬ، ܣܩܕܐ ܝܘܬ؟ ܝܐ ܐܡܪܝ ܠܐ، ܗܘܠܝ ܨܦܝܝ، ܗܘܠܝ ܡܚܣܘܣܐ. ܪܒܐ ܨܦܝܝ. ܒܣ ܒܩܪܢ ܚܕ ܡܢܕܝ، ܝܥܢܝ ܐܦܢ ܕܝܗ ܚܕܟܡܐ ܙܚܡܬ، ܐܦ ܐܬܝ ܕܐܟܝ ܝܡܝ ܝܢ ܕܐܟܝ ܚܕܐ ܡܢ ܚܬܘ̈ܬܝ، ܕܡܟܐ، ܒܕܡܟܐ ܝܠܗ ܒܓܘܬܟܝ؟ ܠܐ، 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 ܐܚܘܢܝ، ܠܐ، ܠܐ ܝܘܢ ܒܩܒܠܐ. ܐܢܐ ܠܐ ܝܘܢ ܒܩܒܠܐ، ܚܙܝ، ܐܘܐ ܐܙܠ ܠܒܐ ܕܝܗ. ܒܣ ܐܢܐ ܐܡܝܪܝ ܛܠܐ ܕܝܗ، ܚܙܝ ܕܘܝܕ، ܠܐ ܚܠܡܬ ܕܡܟܬ ܒܓܘܬܝ ܐܢ ܠܐ ܕܐܙܠܬ ܡܝܬܬ ܗܘܐ ܩܡ ܕܘܟܬܘܪ. ܟܬܒ ܠܘܟ ܒܨܦܝܘܬܐ ܘܒܕܘܙܘܬܐ، ܡܨܬ ܕܡܟܬ ܒܓܘܬܟܝ ܘܠܝܬ ܗܝܟ ضرر. ܣܒܒ 97 ܝܢܐ، ܐܡܝܪܗ ܛܠܝ ܡܐ ܣܝܡܬ ܒܠܐ ܐܚܘܢܝ، ܕܠܐ ܕܒܫܘܬܘܢ ܒܚܕܕܐ. ܕܒܫ ܠܢ ܒܚܕܕܐ، ܐܘܦܢ ܡܐ ܒܕ ܥܒܕܚ ܝܐ ܐܚܘܢܝ؟ ܪܒܐ ܨܦܝܝ، ܪܒܐ ܨܦܝܝ. ܘܡܘܕܝ ܥܒܕ ܠܗ، ܡܘܬܐ ܠܗ ܘܪܩܐ ܡܢ ܕܘܟܬܘܪ؟ ܚܝܫܐ ܝܠܗ ܟܣ ܕܘܟܬܘܪ، ܗܘܠܗ ܫܩܝܠܐ ܕܘܪܐ. ܘܦܐ ܒܓܢܘܟ ܝܕܥܬ، ܐܟܐ ܓܘ ܐܘܣܬܪܠܝܐ ܕܘܪܐ ܡܪܩܠ ܕܐܗܐ ܫܢܬܐ. ܗܝܓܗ ܒܣܦܪܚ، ܚܙܚ ܐܝܡܢ ܡܝܬܐ ܘܪܩܐ. ܐܝܢܐ ܠܐ ܚܙܐ ܠܗ ܒܚܠܡܐ ܕܝܗ ܕܡܟܬܐ ܒܓܘܬܝ ܐܢ ܠܐ ܡܝܬܐ ܘܪܩܐ. ܐܢܐ ܠܐ ܝܘܢ مجبور ܕܒܫܢ ܒܝܗ ܕܝܗ ܐܚܘܢܝ ܟܠܗ ܝܘܡܐ. ܗܕܟܐ ܗܘܠܝ ܒܣܩܕܐ ܡܢܗ ܓܘ ܒܝܬܐ، ܓܗ ܕܒܫ ܒܝܝ. ܐܘܟܝ ܡܝܩܪܬܐ ܢܛܐ، ܒܣܡܬܐ ܪܒܐ، ܦܘܫ ܒܫܝܢܐ. ܥܙܝܙܐ، ܥܙܝܙܐ، ܒܠܟܐ ܡܚܟܬ ܡܘ ܡܙܒܢܢܐ ܒܢܓܢ̈ܐ ܕܗܘ ܠܝ ܚܕ 10 ܟܝܠܘ ܒܢܓܢ̈ܐ ܬܐ ܕܥܒܕܢ ܡܟܕܘܣ. ܐܗܐ ܫܢܬܐ ܒܚܫܒܢ ܦܝܫ ܠܢ ܕܠܐ ܡܟܕܘܣ. ܡܦܚܠܬܐ ܪܒܐ، ܡܦܚܠܬܐ ܡܝܩܪܬܐ ܢܛܐ، ܐܢܐ ܠܐ ܡܨܢ ܐܡܪܢ ܠܗ ܐܢ ܠܐ ܡܚܝܬ ܚܡܛܐ، ܝܥܢܝ ܪܒܐ ܡܦܚܠܬܐ. ܦܘܫ ܒܫܝܢܐ. ܗܝ ܩܛܡܐ ܒܪܫܘܟ. ܝܐ ܡܘ ܐܝܡܢ ܝܐ ܦܠܝܛܐ ܚܕ ܡܢܕܝ ܡܢ ܛܝܙܘܟ ܛܦܠ ܕܗܢ. ܐܚܘܢܘ̈ܬܝ. ܡܢܕܝ ܚܬܘ̈ܬܝ ܡܓܫܩܢ̈ܐ ܕܬܠܦܙܝܘܢ، ܘܗ ܦܘܫܘܢ ܡܢܢ، ܐܝܬܠܢ ܚܕܐ ܦܩܬܐ ܐܚܪܬܐ ܘܡܢ ܚܕܐ ܡܝܩܪܬܐ ܐܚܪܬܐ. ܫܠܡܐ ܠܟܝ ܡܝܩܪܬܐ. ܐܢܐ ܝܘܢ ܝܘܚܢܐ ܡܚܕܘܪ ܡܢ ܬܠܦܙܝܘܢ ܘܗ، ܘܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܚܡܛܐ ܕܟܘܪܘܢܐ. ممكن ܡܕܥܬ ܒܓܢܟܝ؟ ܗܐ، ܐܢܐ ܫܡܝ ܝܠܗ ܬܙܘ ܓܠܝܢܐ. ܡܝܩܪܬܐ ܬܙܘ، ܐܢܬ ܫܩܠܬܐ ܕܚܡܛܐ ܕܟܘܪܘܢܐ؟ ܠܐ ܐܚܘܢܝ، ܠܐ ܫܩܠܬܐ، ܚܪܘܫܐ ܥܕܢܬܐ. ܡܨܬ ܐܡܪܬ ܠܢ ܩܐ ܡܘܕܝ ܠܝܬ ܫܩܠܬܐ ܘܡܘܕܝ ܡܚܫܚܬ ܩܐ ܡܝܩܪ̈ܐ ܡܦܪ̈ܓܢܐ ܕܬܠܦܙܝܘܢ ܘܗ ܒܘܬ ܕܐܗܐ ܡܪܥܐ ܕܟܘܪܘܢܐ؟ ܡܢܕܝ ܩܕܡܝܐ، ܐܢܐ ܠܐ ܝܘܢ ܡܚܝܬܐ ܚܡܛܐ ܣܒܒ ܫܕܘܟܝ ܠܐ ܝܠܗ ܡܪܥܐ، ܘܠܐ ܝܘܢ ܪܓܫܐ ܒܟܘ ܡܢܕܝ ܡܣܩܘܕܐ ܠܗ ܦܓܪܝ ܛܡܐ ܡܚܝܢ، ܠܡܘ ܐܝ ܒܫܩܠܬ ܚܒܐ ܕܡܪܥܐ ܪܫܐ ܐܢ ܠܐ ܝܠܗ ܡܪܥܐ ܪܫܘܟ، ܐܢ ܒܫܬܬ ܫܪܒܐ ܕܡܟܠܝܬܐ ܕܦܠܚܬܐ ܕܐܩܠܐ ܐܢ ܠܐ ܝܠܗ ܦܠܚܐ ܐܩܠܘܟ. ܕܘܙ ܝܘܬ ܚܬܝ، ܒܣ ܐܢ ܚܙܐ ܠܟܝ ܢܘܪܐ ܗܘܠܗ ܒܐܬܝܐ ܒܩܪܒܐ ܠܒܝܬܟܝ ܘܗܕܝܐ ܒܝܩܕܬ ܘܒܝܩܕ ܒܝܬܟܝ، ܡܘܕܝ ܒܥܒܕܬ؟ ܒܣܦܪܬ ܗܠ ܐܝܓܗ ܕܝܩܕܬ؟ ܠܐ، ܠܐ ܣܦܪܢ ܗܠ ܐܝܓܗ ܕܝܩܕܢ. ܝܢ ܡܨܡܝܢ ܝܢ ܡܚܡܝܢ ܓܢܝ. ܪܒܐ ܨܦܝܝ، ܪܒܐ ܨܦܝܝ. ܕܐܟܝ ܡܨܡܝܬ؟ ܐܘܐ ܡܪܥܐ ܝܠܗ ܐܝܟ ܢܘܪܐ. ܐܚܘܢܝ، ܚܙܝ ܕܐܡܪܢܘܟ، ܐܝܐ ܡܚܝܬܐ ܠܐ ܝܢܐ ܦܠܝ، ܫܩܠܐ، ܫܩܠܐ ܛܠܘܟ ܐܝܐ. ܪܒܐ ܨܦܝܝ. ܐܢܬ ܐܡܝܪܟ ܚܘܠܢ ܫܝܕܢܬܐ ܕܫܩܠܢ ܐܝܐ ܚܡܛܐ، ܝܥܢܝ ܒܪܥܝܢܟ ܐܕܝܢܐ ܒܫܩܠܐ ܝܠܗ ܐܝܐ ܚܡܛܐ ܫܝܕܢܐ ܝܠܗ؟ ܘܡܐܝܟܐ ܝܘܬ ܫܡܝܥܬܐ ܠܗ ܐܝܐ ܗܡܙܡܢ؟ ܐܝ ܠܐ ܗܘܢܐ ܟܠܗ ܐܢܫ̈ܐ ܒܐܡܪܐ. ܦܚܠܬܐ، ܐܝܡܝ ܟܠܗ ܐܢܫ̈ܐ؟ ܐܝܟܐ ܕܚܙܝܬܐ ܠܗ ܟܠܗ ܐܢܫ̈ܐ؟ ܡܪܝ ܚܕ ܡܢܝܗܝ. ܠܐ ܗܘܠܗ ܫܒܒܬܝ ܠܩܛܐ، ܒܐܡܪܐ ܐܢ ܫܩܠ ܠܗ ܐܝܐ ܚܡܛܐ ܠܐ ܦܝܫ ܡܨܐ ܕܡܝܬܐ ܒܢܘܢ̈ܐ ܘܒܚܒܪ ܪܫܐ ܘܡܫܚܠܦ ܟܠܗ ܦܓܪܐ. ܐܡܝܪܗ ܐܝܐ ܚܡܛܐ ܝܠܗ ܡܚܪܝܬܐ، ܡܚܪܝܬܐ ܕܪܬܐ ܓܘ ܚܠܝܐ ܘܦܝܫܐ ܡܣܬܐ، ܝܥܢܝ ܬܘܝܐ ܚܠܝܐ ܦܝܫܐ ܡܣܬܐ، ܝܢ ܦܝܫܐ ܓܘܦܬܐ، ܝܢ ܦܝܫܐ ܫܢܓܠܝܫ. ܪܒܐ ܨܦܝܝ. ܘܐܝܐ ܠܩܛܐ ܫܒܒܬܟ ܕܘܟܬܘܪ ܝܠܗ؟ ܕܘܟܬܘܪ؟ ܝܥܢܝ ܡܣܚܘܪܬ؟ ܠܐ، ܠܐ، ܐܠܗܐ ܕܠܐ ܥܒܕ، ܩܐ ܡܘܕܝ ܡܣܚܪܢ؟ ܐܚܟܝ ܒܩܘܪܢ. ܚܙܝ ܫܒܒܬܝ ܠܩܛܐ ܚܡܝܢܐ ܕܒܪܬܐ ܕܝܗ ܡܘܚܬܪ ܗܘܐ، ܡܘܚܬܪ ܓܘ ܐܬܪܐ. ܫܡܢ̈ܐ ܕܟܠܗ ܒܢܘܢ̈ܢ ܗܘ ܡܣܓܠ ܗܘܐ ܠܗ ܓܘ نفوس. ܘܒܗܝܓܗ ܐܝܐ ܠܩܛܐ ܡܓܠܕܐ ܝܠܗ ܐܟܐ ܓܘ ܐܘܣܬܪܠܝܐ، ܐܚܘܢܝ ܡܓܠܕܐ، ܒܠܟܐ 30 ܫܢ̈ܐ، ܝܕܥ ܐܢܓܠܝܙܝ ܒܚܡܝܐ. ܐܝܢܐ. ܐܘܟܝ، ܪܒܐ ܨܦܝܝ. ܐܢܬ ܟܡܐ ܫܢ̈ܐ ܐܝܬܠܟܝ ܐܦܢ ܕܗܘܐ ܗܘܐ ܒܘܩܪܐ ܚܕܟܐ ܙܚܡܬ ܩܐ ܒܟܬܬܢ ܦܚܠܬܝ؟ ܠܐ، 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 ܠܐ ܝܠܗ ܙܚܡܬ، ܡܒܩܪ. ܐܢܐ ܐܝܬܠܝ 62 ܫܢ̈ܐ ܘ3 ܝܪ̈ܚܐ ܘ1 ܝܘܡܐ ܘ3 ܣܥܬ̈ܐ ܘܕܩܝܩܐ ܘܪܦܦܐ، ܡܦܚܠܢ ܒܝܘܟ. ܪܒܐ ܨܦܝܝ. ܝܥܢܝ ܒܢܘܢ̈ܐ ܠܐ ܦܝܫ ܡܨܝܬ ܡܬܝܬ. ܩܐ ܡܘܕܝ ܕܒܙܕܥܝܐ؟ ܘܪܫܟ ܗܘܠܗ ܚܘܝܪܐ ܡܢ ܓܠܕܐ. ܐܝܐ ܕܘܬ ܡܚܝܬܐ ܒܪܫܟ ܝܠܗ ܨܒܓܐ، ܠܐ؟ ܝܥܢܝ ܠܐ ܪܫܟ ܒܚܘܪ، ܠܐ ܒܢܘܢ̈ܐ ܡܬܝܬ، ܨܦܝܝ، ܡܢ ܡܘܕܝ ܕܒܙܕܥܝܐ؟ ܐܝ ܐܚܘܢܝ، ܣܪܐ ܒܟܬܐ ܕܐܝܣܚܩ ܐܝܬ ܗܘܐ ܠܗ 90 ܫܢ̈ܐ، ܡܘܒܪܝܬܐ ܝܠܗ ܓܡܝܟܐ ܥܝܣܘ ܘܝܥܩܘܒ، ܠܐ ܩܪܝܐ ܠܗ ܐܘܪܝܬܐ؟ ܝܐ، ܩܪܝܘܢ ܠܗ. ܒܣ ܐܝܐ ܣܪܐ ܗܘܐ، ܠܐ ܗܘܐ ܬܙܘ. ܨܦܝܝ، ܫܒܘܩ ܠܢ ܡܢ ܐܘܪܝܬܐ ܘܡܬܢܐ ܠܝ ܩܐ ܡܘܕܝ ܕܦܠܛܬܐ ܡܢ ܒܝܬܐ. ܠܐ ܝܕܥܬ ܕܝܗ ممنوع ܝܠܗ ܦܠܛܐ ܡܢ ܒܝܬܐ؟ ܗܐ ܝܕܥܢ، ܒܣ ܐܢܐ ܠܐ ܦܠܛܬܐ ܣܝܪܢܐ، ܐܢܐ ܗܘܠܝ ܐܬܝܬܐ ܠܫܘܩܐ، ܒܥܝܢ ܙܒܢܢ ܫܬܝܬܐ ܘܓܝܓܪܐ ܩܐ ܓܒܪܝ، ܘܒܥܝܢ ܫܩܠܢ ܡܥܣܠ ܩܐ ܒܪܬܝ. ܡܐ ܥܒܕܝ؟ ܗܘܢ ܚܒܝܫܐ ܟܠܗ ܝܘܡܐ ܓܘ ܒܝܬܐ، ܒܡܐ ܡܚܡܝ ܠܗ ܓܢܝ؟ ܠܐ ܣܩܕܢܐ، ܠܐ ܥܒܪܐ ܒܥܝܢܝ. ܨܦܝܝ، ܐܝܐ ܫܒܒܬܟ ܕܝܠܗ ܚܡܝܢܐ ܕܒܪܬܐ ܡܘܚܬܪ، ܠܐ ܝܠܗ ܐܡܝܪܬܐ ܠܟܝ ܫܬܝܬܐ ܟܐ ܥܒܕܐ تشمع بالكبد ܘܓܝܓܪܐ ܥܒܕܝ ܡܪܥܐ ܕܠܒܐ ܘܐܪܓܝܠܐ ܟܐ ܡܦܪܦܣܝ ܠܗ ܪܬܐ ܘܥܒܕܐ سرطان ܓܘ ܦܘܡܐ ܘܪܬܐ ܘܐܠܦ̈ܐ ܕܡܪ̈ܥܐ ܐܚܪ̈ܢܐ؟ ܠܐ، ܠܡܘ ܠܩܛܐ ܡܢܝ ܝܠܗ؟ ܐܙܠ ܐܡܪܐ ܩܐ ܓܒܪܐ ܕܝܗ ܫܬܐ ܠܗ ܐܪܒܥܐ ܒܛܠ̈ܐ ܥܪܩ ܒܝܘܡܐ، ܘܩܐ ܒܢܬܐ ܕܝܗ ܕܠܐ ܨܡܝܐ ܐܪܓܝܠܐ ܕܝܗ ܟܠܗ ܝܘܡܐ ܘܠܝܠܐ. ܐܝܐ ܡܠܦܐ ܠܝ، ܐܝܐ ܡܠܦܐ ܠܝ. ܐܘܟܝ، ܒܣܡܬܐ ܪܒܐ. ܦܘܫ ܒܫܝܢܐ ܚܬܝ، ܦܘܫ ܒܫܝܢܐ. ܗܕܣܝ، ܗܕܣܝ. ܐܚܘܢܘ̈ܬܝ ܚܬܘ̈ܬܝ ܡܓܫܩܢ̈ܐ ܕܬܠܦܙܝܘܢ ܘܗܐ، ܦܘܫܘܢ ܡܢܢ، ܐܝܬܠܢ ܚܕܐ ܬܦܩܬܐ ܐܚܪܬܐ ܘܡܢ ܚܕ ܡܝܩܪܐ ܐܚܪܢܐ. ܫܠܡܐ ܠܘܟ ܡܝܩܪܐ، ܐܢܐ ܝܘܢ ܝܘܚܢܐ ܡܚܕܘܪ ܡܢ ܬܠܦܙܝܘܢ ܘܗܐ، ܘܕܐܗܐ ܚܠܩܬܐ ܐܚܪܬܐ ܡܢ ܚܘܪܙܐ ܕܚܡܛܐ ܕܟܘܪܘܢܐ. ممكن ܡܕܥܬܢ ܒܓܢܘܟ؟ ܗܘܝܬ ܒܣܝܡܐ ܪܒܐ ܠܐܝܐ ܦܘܪܣܐ ܕܝܗܒܐ ܠܘܟ ܐܠܝ ܩܕ ܡܨܢ ܡܕܥܢ ܓܢܝ ܩܡ ܡܝܩܪ̈ܐ ܡܦܪ̈ܓܢܐ ܥܙܝܙ̈ܐ. ܐܢܐ ܝܘܢ ܡܪܩܘܣ ܥܒܕܝܫܘܥ ܨܝܬܘ ܡܢ ܡܬܐ ܕܙܪܝܥܐ ܕܢܒܐ. ܒܪܝܐ ܝܘܢ 7 ܒܛܒܚ ܫܢܬܐ ܕ1952. ܒܒܝ ܝܠܗ ܥܒܕܝܫܘܥ ܨܝܬܘ، ܒܪܘܢܐ ܕܬܚܘܢܐ ܕܩܫܐ ܐܣܡܥܝܠ ܨܝܬܘ، ܘܝܡܝ ܝܠܗ ܡܠܟܬܐ ܒܪܬܐ ܕܝܘܣܦ ܫܠܘܚܝܐ، ܐܝܬ ܗܘܐ ܠܗ ܐܪ̈ܚܐ ܓܘ ܡܬܐ ܕܦܪܚܐ ܓܠܕܐ. ܫܢܬܐ ܕ1981 ܚܝܫܐ ܝܘܢ ܩܐ ܬܘܪܟܝܐ. ܒܣܡܐ ܠܘܟ، ܒܣܡܐ ܠܘܟ. ܫܒܘܩ ܠܢ ܡܢ ܕܝܗ ܩܨܬ، ܐܚܢܝ ܒܥܝܚ ܐܚܟܝ ܫܡܘܟ. ܐܝ، ܕܐܟܝ ܠܝܬ ܠܘܟ ܚܛܪ. ܗܘܝܬܘܢ ܒܣܝܡ̈ܐ ܪܒܐ ܠܐܝܐ ܦܪܨܬ ܕܝܗܒܐ ܠܘܟܘܢ ܐܠܝ، ܩܕ ܡܨܢ ܡܕܥܢ ܡܝܩܪ̈ܐ ܫܡܥܢ̈ܐ ܒܘܬ ܓܢܝ ܒܘܫ ܙܘܕܐ. ܐܢܐ ܫܡܝ ܝܠܗ ܡܪܩܘܣ ܥܒܕܝܫܘܥ ܕܨܝܬܘ، ܡܢ ܡܬܐ ܕܙܘܝܐ ܕܢܘܐ. ܟܐ ܐܚܘܢܝ، ܐܚܘܢܝ، ܒܣܝܡܐ ܪܒܐ، ܒܣܝܡܐ ܪܒܐ. ܒܘܩܪܝ ܝܠܗ، ܡܚܝܬ ܚܡܛܐ ܕܟܘܪܘܢܐ؟ ܒܕܘܙܘܬܐ ܪܒܐ ܨܦܝܝ ܒܘܩܪܐ ܝܠܗ ܐܘܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܠܐܘܐ ܚܘܪܙܘܟܘܢ ܛܝܡܢܐ ܘܡܪܐ ܝܘܬܪܢܐ. ܘܗܪ ܗܕܟ ܗܘܝܬܘܢ ܒܣܝܡ̈ܐ ܪܒܐ ܕܝܗܒܠܘܟܘܢ ܐܠܝ ܐܗܐ ܦܪܨܬ ܕܗܒܢܝܬܐ، ܕܡܨܢ ܡܕܥܢ ܡܝܩܪ̈ܐ ܡܓܫܩܢ̈ܐ ܥܙܝܙ̈ܐ، ܟܕ ܐܢܐ ܝܘܢ ܡܪܩܘܣ ܥܒܕܝܫܘܥ ܕܨܝܬܘ، ܡܢ ܡܬܐ ܕܙܪܝܐ ܕܢܘܐ. ܒܪܝܢ 7 ܒܛܒܚ ܫܢܬܐ ܕ1952. ܒܒܝ ܝܠܗ، ܐܚܘܢܝ، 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 ܐܚܘܢܝ. ܫܡܝܥܐ ܠܢ ܐܝܐ، ܫܡܝܥܐ ܠܢ. ܒܘܩܪܝ ܝܠܗ، ܫܩܝܠܬ ܚܡܛܐ ܕܟܘܪܘܢܐ، ܗܐ ܝܢ ܠܐ؟ ܗܐ، ܗܐ ܐܚܘܢܝ، ܕܗܒܠܝ ܦܪܨܬ ܠܗܘ ܠܝ ܡܚܟܘܝܐ. ܫܒܘܩ ܠܝ ܡܟܡܠܢ ܡܚܟܝܬܝ. ܡܪܝܣ ܡܝ̈ܐ ܠܟܘܕܘܟ. ܒܘܩܪܘܟ ܡܘܕܝ ܝܠܗ؟ ܒܘܩܪܝ ܝܠܗ، ܫܩܝܠܬ ܚܡܛܐ ܕܟܘܪܘܢܐ ܐܢ ܠܐ؟ ܐܗ، ܪܒܐ ܨܦܝܝ ܒܘܩܪܐ، ܪܒܐ ܨܦܝܝ ܐܘܐ ܒܘܩܪܘܟ، ܪܒܐ ܨܦܝܝ ܝܠܗ. ܒܣܡܐ ܓܢܘܟ ܠܐܘܐ ܒܘܩܪܐ. ܡܢܕܝ ܩܕܡܝܐ ܛܥܢܢܐ ܕܡܢܬܐ ܡܢܘܟܘܢ ܠܐܘܐ ܚܘܪܙܐ ܕܗܒܢܝܐ ܘܡܪܐ ܝܘܬܪܢܐ. ܠܐ ܡܪܝܟܢ ܐܠܘܟܘܢ ܘܒܬ ܐܡܪܢ ܒܟܪܝܘܬܐ، ܐܢܐ ܝܘܢ ܡܪܩܘܣ ܥܒܕܝܫܘܥ ܕܨܝܬܘ ܡܢ ܡܬܐ ܕܙܪܝܐ ܕܢܘܐ. ܥܙܝܙܐ، ܥܙܝܙܐ، ܐܢܐ 20 ܓܗ̈ܐ ܐܡܝܪܐ ܠܘܟ ܦܪܡ ܠܢ، ܦܪܡ ܠܢ. ܫܩܝܠܘܬ ܚܡܛܐ ܐܢ ܠܐ؟ ܡܓܘܒ ܠܝ ܗܐ ܝܢ ܠܐ ܘܒܣ. ܥܙܝܙܐ، ܡܝܩܪܐ، ܠܐ ܗܘܠܝ ܐܬܝܐ ܒܩܨܬܐ. ܕܣܦܪ ܚܕܟܐ ܡܠܘܟ. ܐܝ ܕܡܒܘܩܪܘܟ، ܫܡܥ ܠܝ ܐܠܘܟ. ܕܫܡܥ ܠܝ ܡܓܘܒܢܘܟ. ܐܚܘܢܝ، ܐܚܘܢܝ، ܕܐܢܝ ܟܪܝܬܐ ܝܠܗ، ܐܚܟܝ ܡܘܪܝ ܗܐ ܝܢ ܠܐ. ܠܐ ܒܥܝܐ ܝܠܗ ܟܠܗ ܐܝܐ. ܪܒܐ ܨܦܝܝ، ܪܒܐ ܨܦܝܝ، ܐܢܐ ܒܟܪܝܘܬܐ ܒܬ ܐܡܪܢܘܟܘܢ. ܡܝܩܪ̈ܐ ܡܦܪ̈ܓܢܐ، ܐܢܐ ܝܘܢ ܡܪܩܘܣ ܥܒܕܝܫܘܥ ܕܨܝܬܘ ܡܢ ܡܬܐ ܗܘ، ܗܘ. ܦܘܫ ܒܫܝܢܐ، ܦܘܫ ܒܫܝܢܐ ܡܝܩܪܐ، ܦܘܫ ܒܫܝܢܐ. ܐܝ ܥܙܝܙܐ، ܥܙܝܙܐ، ܫܠܘܢ ܐܡܝܪܐ ܠܘܟ؟ ܐܢܐ ܠܐ ܝܘܢ ܫܩܝܠܐ ܚܡܛܐ، ܠܐ ܝܘܢ ܫܩܝܠܐ. ܐܘܟܝ، ܐܘܟܝ، ܒܣܝܡܐ ܪܒܐ، ܒܣܝܡܐ.